ܫܠܡܐ ܪܒܐ ܪܒܐ ܠܟܠ ܕܚܡܝܢ̈ܝ. ܡܢܝ ܝܢܐ ܚܡܝܢ̈ܟܝ، ܫܡܝܗܝ؟ ܝܠܗ ܫܡܗ ܫܡܥܘܢ ܗܘܪܡܙ، ܘܝܠܗ ܟܠܝܦܐ ܩܡ ܬܡܢܝ ܫܢ̈ܐ، 10 ܫܢ̈ܐ تقريبا. ܚܡܬܝ ܝܠܗ ܒܟܢܕܐ، ܚܡܝܬܝ. ܡܢ ܗܘܠܢܕ ܠܐ ܫܕܪܬ ܘܪܕܐ، ܘܪܕܐ ܕܗܘܠܢܕ ܪܒܐ ܪܫܝܐ ܝܢܐ. ܐܝ، ܫܕܪܢ ܚܒܬܐ ܕܘܪܕ ܡܢ ܗܘܠܢܕ ܠܐܘܣܬܪܠܝܐ ܘܠܟܢܕܐ. ܪܒܐ ܨܦܝܝ. ܚܝܠܐ ܕܐܠܗܐ ܐܢܝ ܗܡܙܡܝܬ̈ܐ ܕܝܟܝ، ܟܠ ܚܙܡܢ̈ܟܝ ܩܕ ܝܢܐ ܓܘ ܟܢܕܐ، ܐܡܪܝܟܐ، ܐܘܣܬܪܠܝܐ، ܒܬ ܚܙܝ ܠܗܘܢ، ܘܐܢܬ ܪܒܐ ܒܣܝܡܐ. ܫܠܡܐ ܠܘܟ. ܒܫܝܢܐ. ܐܚܬܘܢ ܡܢܝ ܝܬܘܢ؟ ܐܢܐ ܠܝܢܕܐ ܐܘܪܗܐ، ܚܬܐ ܕܣܡܝ. ܐܢܐ ܬܝܪܝܬܐ، ܙܘܕܢܝܬܐ، ܓܘܪܬܐ ܡܢ ܢܒܝܐ ܐܝܣܡܥܝܠ ܒܒܝ ܕܠܘܕ. ܘܐܝܬܠܢ ܬܪܝ ܒܢܘܢ̈ܐ، ܝܘܗܢ ܘܡܪܝܘ. ܝܫܢ ܗܘܠܢܕܐ، ܦܠܝܛܐ ܡܢ ܥܝܪܩ ܡܢ 20 ܫܢ̈ܐ، ܐܢܐ 15 ܫܢ̈ܐ ܝܘܚ ܓܘ ܗܘܠܢܕܐ، ܒܣ ܥܝܪܩ ܝܠܗ ܒܠܒܢ، ܐܢܫ̈ܐ ܕܝܢ ܟܠܗ ܝܠܗ ܓܘ ܚܝܠܢ، ܠܐ ܡܫܚ ܠܗ ܟܘ ܓܗܐ. ܘܐܕܝܘܡ ܝܘܚ ܝܘܡܐ ܕجمعية، ܚܕܝܐ ܕܚܙܝ ܟܠܗ ܐܢܫ̈ܐ ܘܚܙܡܢ̈ܐ ܟܠܗ. ܒܣܝܡܬܐ ܪܒܐ. ܫܠܡܐ ܠܘܟ. ܪܒܐ ܒܫܝܢܐ. ܐܢܐ ܢܒܝܐ ܐܝܣܡܥܝܠ، ܒܒܐ ܕܢܝܐ ܝܘܢ. ܓܘܝܪܐ ܝܘܢ ܡܢ ܠܝܢܕܐ، ܠܝܢܕܐ ܓܝܒܘ. ܐܝܬܠܢ ܬܪܝ ܒܢܘܢ̈ܐ، ܝܘܗܢ ܝܠܗ 15 ܫܢ̈ܐ، ܐܝܬܠܝ ܡܪܝܘ ܝܠܗ 14 ܫܢ̈ܐ. ܚܝܐ ܝܘܢ ܓܘ ܗܘܠܢܕܐ ܐܢܐ 15 ܫܢ̈ܐ. ܗܡܙܡ ܒܘܬ ܒܒܘܟ ܝܡܘܟ. ܒܒܝ ܝܡܝ ܐܚܪܢܐ، ܒܒܝ ܬܠܝܦܐ ܝܠܗ ܓܘ ܥܝܪܩ، 62 ܫܢ̈ܐ ܗܘܐ ܠܗ. ܫܡܗ، ܫܡܗ؟ ܐܝܣܡܥܝܠ ܝܠܗ ܢܒܝܐ، ܝܡܝ ܫܡܐ ܕܝܗ ܡܪܝܡ ܝܠܗ، ܡܝ ܬܠܝܦܬܐ ܝܠܗ. ܐܝܬܠܝ ܐܚܘܢܘ̈ܬܐ طبعا، ܐܝܬܠܝ ܐܚܘܢܐ ܓܘ ܐܡܪܝܟܐ، ܦܘܠܘܣ. ܫܡܢ̈ܐ؟ ܦܘܠܘܣ ܢܒܝܐ، ܘܒܟܬܐ ܕܝܗ ܣܡܝܪܐ ܝܠܗ، ܘܬܪܝ ܒܢܘܢ̈ܐ ܕܝܗ. ܐܝܬܠܝ ܐܚܘܢܐ ܐܟܐ ܓܘ ܗܘܠܢܕܐ، ܥܕܢܢ ܝܠܗ، ܥܕܢܢ ܢܒܝܐ. ܐܝܬܠܝ ܬܪܝ ܐܚܘܢܘ̈ܬܐ ܓܘ ܥܝܪܩ، ܦܛܪܘܣ ܝܠܗ ܘܐܢܕܪܝܘܣ، ܐܡܢܝ، ܘܐܝܬܠܝ ܬܪܝ ܚܬܘ̈ܬܐ ܫܝ ܓܘ ܥܝܪܩ، ܓܘܠܝܬ ܝܠܗ ܘܢܝܢܐ. ܗܠܒܬ طبعا ܟܠܚ ܡܘܚܢܐ ܡܢܗ، ܦܠܝܛܐ ܝܘܚ ܡܢ ܥܝܪܩ، ܥܝܪܩ ܗܪ ܓܘ ܠܒܢ ܝܠܗ ܘܚܝܢ ܝܠܗ. ܒܣ ܡܘ ܥܒܕܚ، ܐܝܐ ܝܠܗ ܐܚܪܢܐ ܕܘܢܝܐ ܗܕܟܐ ܝܠܗ. ܒܣ ܗܪ ܦܝܫܝ ܟܠܗ، ܐܢ ܝܠܗ ܪܚܩܐ ܡܢܢ ܡܐܟ ܕܐܡܪܝ، جسم، ܒܣ ܓܘ ܠܒܢ، ܗܪ ܓܘ ܠܒܢ ܝܠܗ ܐܢܝ. ܠܐ ܡܢܫܚ ܠܗ ܗܡܫܐ. ܚܝܠܐ ܕܐܠܗܐ ܒܬ ܬܦܩܚ ܒܝܗܝ ܓܠܕܐ. ܚܝܠܐ ܕܡܪܝܐ. ܐܢܬ ܒܣܝܡܐ ܪܒܐ.